gini deh lari. Oi, tim jatuh. Kekin deh, kekin deh. Nah, kau pura lal joro-joro di sini tur cion beli hati leh putri utli. Tur buat kain gola. Di mana kau cuma dekhi gori? Eh, Betty khelmari. Kaha ke Betty boleh beta? Tuh deh Betty na boleh deh, Bati boleh tuh lebih beri ya golu na. Hanta kau lu kan? Hah. Mau yang Betty sula. Tur kane dike jora tel deh. Ye, sun to. Aiy, mujati khelma. Aiy, buah murma dekla galu deh. Murma dekla kano gal deh, mana dekla? Kelma, cal, Kelma, cal. Hei ko, kana korisho tamai nu? Kana hela? Kana hela? Roh, baru itu tamai anda korbo ke? Iko cuti dino kana korbi? Cua ada tak bojo tamu ar porba nai ki kici nai porkiya pas pas elano pere? Anda bosi itu bojo heba ke? Porha puri korto bela nai hata? Jadi anda korbo bela tamu dui bapo ke khana pina tamu bond kordemi? Iya, bayi rohbar dino bih, tuh memang tuh santi tiro hina itu bara bujul lo. Jojo. Kau ini golah aja mau roda kuce. Kau nana golah aja. Amar babu kau dekhi jokai go? Tumhor babu, tukel mankor sange bulu thi be dekh bojo. Bela tuh deh pola bandmi. Tuh pola bandbu? Ha. Oke. Dek. Ada. Disu jawab? Nah, disu bal. Ida kete ya? Iya ganti. Disu bal nabe kici di. Kau ar kete ya? Kici na disu bal. Ah, bela tu tena disu bal. Jal. Hela. Ah. Chi. जानम तुमसे प्यार है लानो तुमसे जानम तुमसे प्यार है लानो तुमसे जानम तुमसे हाँ प्यार है लानो तुमसे जानम तुमसे किसी नहीं मतलब यहाँ जिन्हें मोते बांध मोते बांध में बांध Sabas beta sabas. Purwabar din, part purwabar kotha ghore. Tuh yang asik gurino dhori pokalu. Kana dhoru juino. Sabo? Kana dhoru juino? Kelu dili bapa. Part kie purwa. Tumeh jauh puri dabo jauh. Mui puri demi. Ha ha ha. Cal lap purhami ya jini ghore cal. Cal purhami cal. Tiga kali sar si. Ha, ghore khelbu cal. Cal khelma jini, duhilu kok khelma. Turma rondha bora sabu bond kori kori khana pina bond kori sahelano khelma chal. Bela mili ke bhi dhori kori jau. Mili ke bhi. Aare jima. Ye bua. Hatar bua dakhna hat kanta kor babo. Hatar hat kahin dhori kahan bol bilu kam. Bapa aaj rabar aaj chuti hai sabu. Ha. Kien puran dila kahay jibo rabar dino chuti boli kori. Puran kana bapa sabu aare to chuti hoy jar tume boli kute. Bela khay bar pi bar sabu chuti hai rabar din hai. Na khay puchki. Na khawu. Ha. Chal na khay labi chal ghar ke chal. Chal, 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 ch
ଖେଳା ଖୋଲି ଆଜିନି ତୋର ଆର କେତେ ଖେଳିବୁ ଏଇଟା ଗୋଟେ ଫାରସ ଲଗେଇଛୁ ନାଇଁ ବସ ଯା ବହି ବସ୍ତା ବହରା ବୁଝା ଯା ବହି ଆନ ମୋର ମାଆକେ କହିନ ଦବା ତୁଇ ଯା କଲେ କଲେ ଆନ ବୁଝା ପାଠ ଗଲା ସାତ ଗଲା ଗୋଟେ ନାଟକ ଲଗେଇଛି ତୁମେ ତ କହିଲ ପଢୁଛେ କାଁ କରିମି ଯେନ୍ତା ପଢାବ ହେନ୍ତା କାଣା ପଢ଼ବା କରବ ଆଜିକାଲି ପିଲାମାନେ କଥାବାର୍ତ୍ତା ନାଇଁ ମାନବା ଆଣ କାଣା କାଣା ପଢିକି ଦେଖ ସାଇନ୍ସ ପଢୁଛୁ ଏକ ନମ୍ବର ଆମର ବେଟା ଡକ୍ଟର ହବା ଇଞ୍ଜିନିୟର ହବା ଆମର ବେଟା ଇଟା ବୈଜ୍ଞାନିକ ହବା ସାଇଣ୍ଟିଷ୍ଟ ଜାଣିଲ ଆଚ୍ଛା ବେଟା କହ ତ ମନୁଷ୍ୟକେ ବଞ୍ଚବାର୍ ଲାଗି ହେଲେ ତାହାକେ ତିନିଟା ଜିନିଷ ଆବଶ୍ୟକ ହେସି କାଣା କାଣା କହିଦେ ତ ତୁର୍ମା ଶୁଣବା ମନୁଷ୍ୟକେ ବଞ୍ଚବାର୍ କେ ହେଲେ ନାଇଁ ଜାଣି ତୁମେ କହିଦିଅ ଏଇଟା ଲେଖିଛୁ କାଇଁ ଯିବ ତୁମେ କହିଲେ କାନ ଜାଣିବି ମୁଇଁ ଲେଖି ଦେଇଛେ କାନ ମୁଇଁ ଥୁଡ଼ିଆର ସେଟା ଜାଣିଛେ କେ ତୁମେ କହ ତୁମକୁ ପଢ ଟିକେ ଟିକେ ବୋଲିକରି ନାଇଁ ନାଇଁ କେଇ ନୁ ଇଆଡ଼କେ ଦେଖମା ବେଲେ ଶୁଣ ଇଟା ଧର ଆର ଲେଖ କହ ମନୁଷ୍ୟକେ ବଞ୍ଚବାର୍ ଲାଗି ହେଲେ ମନୁଷ୍ୟକେ ବଞ୍ଚବାର୍ ଲାଗି ହେଲେ ତାହାକେ ତିନିଟା ଜିନିଷ ଆବଶ୍ୟକ ହେସି ତାହାକେ ତିନିଟା ଜିନିଷ ଆବଶ୍ୟକ ହେସି ଖାଦ୍ୟ ବସ୍ତ୍ର ଆର୍ ବାସଗୃହ ଖାଦ୍ୟ ବସ୍ତ୍ର ବସ୍ତ୍ର ଆର୍ ବାସଗୃହ ଆର୍ ଗାଡ଼ି ମଟର ଗାଡ଼ି ମଟର ନାଇଁ ରେ ବେଡ଼ା ଏନ୍ତା ଗାଡ଼ି ମଟର ନାଇଁ ଚାଲି ଚାଲି ଯିବା କେଁ ଚାଲି ଚାଲି କାଁ କରି ଯିବୁ ବୋଉ ସାଇକେଲଟେ ବି ନାହେଲେ କେନ୍ତା ଯିବା ଆରେ ବାବୁ ସେଟା ବାହାରର ଜିନିଷ ଅଟକା ଉଷାର ଜିନିଷ ଏ ମା ତୁଇ କହି ଦଉଛେ ଦେଖ ଏଥର ମୋର ମାମୁଁ କାଁ କଲା କିନି ଚାଲତେଲ ଚାଲତେଲ ଯିମା ଆର କେନ୍ସିତି ନାଇଁ ଯୋଉ ଗାଡ଼ି ବି କହିବ ନା ଆରେ ବାବୁ ସେଟା ଅଟକା ଉଷାର ଜିନିଷ ମୁଁ ଯେତିକି କହୁଛେ ତୁ ସେତିକି ପଡ଼ ଆଉ ଚପଲ ହେଟା ପଥର ଜିନିଷ ରେ ବାବୁ କେନ୍ତା ଦେଖୁଛୁ ଗୋ ବେଲେ ତୁମେ ଝାଡ଼ା ଗଲେ କି ନି ଆର ଚପଲ ନା ମାଡ଼ବ ବୁଝିଲ ହେନ୍ତି ଯିବ ତୁମେ ହବ ପହଲା ମୁନୁର୍କେ ଖାଦ୍ୟ ବସ୍ତ୍ର ବାସଗୃହ ବଞ୍ଚବାର୍ ଲାଗି ତୁଇ ଖାଇଲେ ତ ବଞ୍ଚବୁ ହଁ ଯେ ଶୁନ ତ ଖାଇଲେ ବଞ୍ଚବ ଯେ ଶୁନ ପହଲା ଖାଇବ ଝାଡ଼ା ନାଇଁ ଯ କେଁ ଝାଡ଼ା ଯିବୁ ରେ ବାବୁ ଆଉ ଝାଡ଼ା ଗଲେ ବିନା ଚପଲ ଦେଇଯିବ ଫେରି ପଛେ କହିବ ମୋତେ ଟିକା ହେଲେ ଯେ ଚପଲ ନାଇଁ ପିନ୍ଧବାର ବୋଲବ ଯେ ଚପଲ ନାଇଁ ପିନ୍ଧି କରି ଶୁନ ଏ ମା ଆମର ମାମୁଁ ଗାଁ ଗଲେ କି ନି ତୁ ବିନା ଚପଲ ଦେଇଯିବୁ ଆଗେ ପଚର ବେଲେ କହ ତ ଏରୋପ୍ଲେନ ପହଲା କରି କିଏ ବନେଇଥିଲା କିଏ ବନେଇଥିଲା ମେକାନିକ ବନେଇଥିଲା କେନ୍ ମେକାନିକ ବନେଇଥିଲା ବୋ ଛକେ ଯେନ୍ ଗ୍ୟାରେଜ୍ ଦେଇଛେ ହେ ବନେଇଥିବା ହେ ତ ପ୍ୟାକିଂ ର ଯେ ନାଇଁ ଜାଣବାର ବୁହେ ବୈଜ୍ଞାନିକ ହେଇଯିବା ଏ ମା ତୁଇ ଜାଣିଛୁ ତୁଇ ଆଉ ମୁନୁଷ ମୁନୁଷ ନାଇଁ ହଉନ ବେଲେ ମୁଇଁ କାଣା ମାକଡ଼ ଛୁଆଟେ ତୁଇ ଜନମ କରିଛୁ ବାଲ କଣ କହିଲୁ ପଢ଼ବାର ତୁ ଧ୍ୟାନ ଦେ ଆସ ପିଟ ଯାହା କରୁଛ ପିଟ ପିଟି ପିଟି ଆଜି ତୋର ଚମଡ଼ା ପୁରା ଉତରେଇ ଦେମି ପୁରା ଗୁଟେ ଛୁଆ କେ ପଢା ଆସି ତା ସେ ବଲଦଗା ଲେଖେ ପିଟା ନ ହେ ବୁଝିଲ ପିଟା ନ ହେ ତତେ ଆହୁରି ମାର ଦରକାର ବୁଝିଲୁ ତତେ ଦୁଇଟା ତିନି ତିନିଟା ଟ୍ୟୁସନ ଦେଇକରି ଏତକି ଏତକି ଖର୍ଚ୍ଚା କରୁଛୁ
আর তোতে কি পাঠা নাই সাঠা নাই এটা গুটে ফারস করবি তুই বলে তা বলি পিটবো মতে না পিটমু দামলি করে গোড় হাত পিটমি বলক পিটলা বাগির তোতে দেখো বাপা আউ যদি মতে পিটা পুটি কল লাগিনি বহি ছি করি কইছে 20 খাই দেমি নালে উঠকি আই জমি নালে ট্রেন লাইন দিতে পেই জমি ए बाबू हां तो यार पिटा मोरा नहीं करे हां तू सुतरा सुतरा पड़गा भल करी पड़ अमर ना रो हां तो यार काण कहे मु तू जहां बोलु तो करी देउ छुगा हां बेले सेटा सुर रहला तो काणा की मनुष्य के बचवाल लगी हले काणा काणा दरकार दरकार बापा जान ली न कहि दे तोर मा सुनबा जानी जोगो मा काणा को बचवार कहले का काणा दरकार जे काणा कहमी बापा कहि दे ऊपर पर आर झिली तोली पर आर जुली आर मोझी पर आर मिली हां